ला इलाहा इल्लल्लाह मुहम्मद रसूलुल्लाह। और इस्लाम कबूल है। बोल नहीं कोई माबूद सिवाय अल्लाह और मोहम्मद मुस्तफा सल्लल्लाहु अलैहि वसल्लम अल्लाह का रसूल। बोल તમે પ્રતિનું કહો જય જગન્નાથ સ્વામી નારાયણ પથગામી બાબા તમે साली बल्ले बल्ले को हाथों को दबाने की थांगी तेरी अबे વાપસ સૂર્ય મંડળે આસી જાવ દેખી બાદ કે ના હાથ જોડ બાંધ પકઉ डाक सूर्य डाक सूर्य डाक सूर्य জন্মকালে ছেড়ে তুমি একটু মারি পাচ্ছ কেমিতে? আরে বাবা তো বলছিও से मुझे মানে अरे से बोल जो इतना बोल कथा को मान लो के था কোন করছো তুমি? सबको भावना ଯେତେବେଳେ ଆମ ସାଙ୍ଗରେ କିଛି ଜଣ ସୂର୍ୟା ପଣ୍ଡା ପାଖରେ ଥିଲେ ସବୁଦିନ 4ଟା ଭିତରେ ମୁଁ ଉଠିକି ଚାଲି ଆସେ। ମୁଁ ଉଠିକି ଆସିଲା ପରେ ତୁମେ ସୂର୍ୟା ପଣ୍ଡା ପାଖରେ କେତେ ଥର ଶୋଇଛ? ସତ କୁହ ତୁମେ ସୂର୍ୟା ପଣ୍ଡା ପାଖରେ କେତେ ଥର ଶୋଇଛ? ସାଲି ବିହନ ମୋର ଗଛ କହୁଛି ସୂର୍ୟା ପଣ୍ଡାର। আরে এতে পাপ করনি ভগবান বে সইবেনি। ଏଲୋ ସାଲି ତୁ ସାଲି ଭଗବାନ ଭଗବାନ ହଉଛି ଆଲ୍ଲାହ ଆଲ୍ଲାହ କୁଆଡ଼େ ହବ? କଥା ନାହିଁ ମାତ୍ର ଗୁରେ ଦୁଇଟା ତାକୁ ଭଲସେ ଶିଖା ମୁସଲମାନ ସିଏ ছোট ছোয়া सिखा ला इलाहा इल्लल्लाह मुहम्मद रसूलुल्लाह। जान से मारी गली भागला খাতে মা আসল বাবা ঠান্ডা পা কই দে बोल লা ইলাহা ইল্লাল্লাহু মুহাম্মাদুর রাসূলুল্লাহ কই দে না মারি দেবে কো মামা હું કઈ जरूर कहिबो আপনি সে কইবা তুমি তো মারনি মারনি तब नहले मोहब्बत मरिबो। बोल ला इलाहा इल्लल्लाह मुहम्मद रसूलुल्लाह। बोल बोल ला इलाहा इल्लल्लाह मुहम्मद रसूलुल्लाह। সে বলিস মা बोल इस्लाम कबूल है। Ya Allah, Alhamdulillah. Assalamualaikum warahmatullah. Assalamualaikum warahmatullah. सुन साली मस्जिद जाओ छे असले बेलो तो से कहते से मुसलमान आमोर छे अंधा में परसा बढ़ल ले ମୋ ଝିଅ ବିକଳରେ ଡାକୁଛି ମତେ ମୁଁ ଯିବି ଛାଡ ମତେ ମାମାଲୋ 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 ମୋ ଝିଅ କାହିଁଲୋ କାହିଁଲୋ બાબા તું આસે જો ના તું આસે જો ଉଠି ହଁ କଣ ହେଇଛି ମୋ ଝିଅ মামা আমো সতা বাইরে কোন হেইনি মামা কপি আমি বলছি তোকে দেখো বহুত চলে চিপি দিয়েছতে তুই চুপ মেডিকেলে চলো ଏ ବାବା ଚାଲ ଡାକ୍ତରଖାନାକୁ ଚାଲ ପାଠ ସବୁ ବୁଝି ଦେଇଛୁ ହଁ ଲୋ ସବୁ ବସି ଦେଇଛି ତୁ ଆସିଲେ ପଚାରିବୁ କହିବି ଚାଲ ମେଡିକାଲକୁ ଚାଲ ବାବା ହାତ ବିଷୟରେ କ'ଣ କହୁଛୁ ଏଲିଫେଣ୍ଟ ହଁ ବକ୍ସ ଦେଖିଲୁ ତୋ ବାପା ସବୁ ପାଠ ଶିଖି ଦେଇଛି ଚାଲୁ ଚାଲ চল ଇଏ କଣ ଚୁପ୍ ହେଇଗଲା মামা মামা ଏ!
ହେଲା ଝିଅ ମୋର ମୁଁ ନେଇକି ଯିବି ତୋର ଯଦି କିଛି କରିବାର ଅଛି କରିକି ଦେଖା ও সূর্যান্না এদিকে আস ননা এদিকে আস শোনো আমি জানিছো আপনার বহুত ভদ্রলোক সেটা ভলের ভলের চোটি পড়েছে লগলে কଣ କରିବୁ ତୁ তাহলে গুলিটা পাদে তলে ফুটিলা ହଁ এবার সেটা ছাতিরে ফুটিব আরে সূর্যা পଣ୍ଡା ମାଇଚିଆ ହିରୋ ନୁହେଁ ତମ ଭଳି କ୍ୟୁରିୟସ୍ ପ୍ଲେୟାର ମାନଙ୍କୁ ଦେଖି ଡରି ପଳେଇ ଯିବ ମା କ୍ଷୀର ଖାଇଛି ତ ବନ୍ଧୁକ ରଖିଲେ ଲଢିବୁ ବେ କେତେ ତାକତ ରଖିଛୁ ବେ ତମ ଦି ଜଣଙ୍କୁ ଚ୍ୟାଲେଞ୍ଜ କରୁଛି ଆସ ବେ